ଜୟ ଜଗନ୍ନାଥ ସାଙ୍ଗମାନେ। ଆଜି ମୋର୍ ବେଟା କହେଲା, "ମା, ତମର୍ ତ ଆଜି 50 ସବସ୍କ୍ରାଇବର ହେଲେ, କାଣା ବନଉଛନ୍?" ତ ମୁଇଁ କହେଲି, "ଚାଲ୍ ଆଜି କେକ୍ ବନାମା।" ଫାର୍ଷ୍ଟ ଆମେ କିଛି ବିସ୍କୁଟ ନେଇଯିମା, ତାକେ ଆମେ ଗ୍ରାଇଣ୍ଡରରେ ଭଲସେ ଚିନି ଦେଇକରି ଗ୍ରାଇଣ୍ଡିଙ୍ଗ କରିଦେମା। ତାରପରେ ଭଲସେ ସେଟା ଗ୍ରାଇଣ୍ଡିଙ୍ଗ ହେଲା ପରେ ଆମେ ସେଟାକେ ବାହାର କରିଦେମା। ତାର ଉପରେ କିଛି କ୍ଷୀର ନେଇଯିମା, ତାକେ ଢାଲିଦେମା ଆଉ ତାକେ ଆମେ ଭଲ୍ ଭାବେ ଘାଣ୍ଟି ଦେମା। ପେଷ୍ଟଟା ବହୁତ ଥିକ୍ ହେଇଗଲା ନା, ତ କନସିଷ୍ଟେନ୍ସି ଠିକ୍ ସେ ଆନବାର୍ ଲାଗି ଆମେ ଆଉ ଟିକେ ଆଡ଼୍ କରିଦେମା କ୍ଷୀର। ତାରପରେ ଇନୋ ଗୁଟେ ସେଥିରେ ଦେଇକରି ଭଲ୍ ଭାବେ ଆମେ ଘାଣ୍ଟି ଦେମା। ତାରପରେ ପେଷ୍ଟକେ ଆମେ କିଛି ଟାଇମ୍ ଘୋଡ଼େଇ ଦେମା। ତାରପରେ କେକ୍ ବେସ୍କେ ନେଇକି ଆମେ ସବୁଆଡ଼େ ଟିକେ ଅଏଲିଂ କରିଦେମା। ତାରପରେ ଟିକେ ମଇଦା ଦେଇଦେମା, କାଏଁ କି ଆମେ ଯେନ୍ ରଖିଥିଲା ସେଟା ଯେନ୍ତା କି ନି ଲାଗୁ ତଲେ। ଗୁଟେ ବଡ଼୍ ଜାଗା ନେଇକରି ତାର୍ ଉପରେ ନୁନ୍ ଦେଇଦେମା, କାଏଁ କି ଆମେ ଯେନ୍ ବସାମାଟା ସେଟା ନି ଲାଗୁ, ସେଥିର୍ ଲାଗି ଆମେ ନୁନ୍ ଦଉଛୁଁ। ତାରପରେ ଆମେ ତାର୍ ଉପରେ ଗୁଟେ ଷ୍ଟାଣ୍ଡ ଦେଇଦେମା। ତାରପରେ ଆମର୍ ଯେନ୍ କେକ୍ ବେସ୍ରେ ପେଷ୍ଟଟାକେ ଆମେ ଦେଇଦେମା। ସେଥିରେ ଭଏଡ୍ ନି ରହୁ ବୋଲି ଆମେ ତାକେ ଟିକେ ଚେକ୍ କରିଦେମା। ତାରପରେ ଆମେ ଯେନ୍ ବସେଇଥିମା ଷ୍ଟାଣ୍ଡରେ, ଆମର୍ ଯେନ୍ ରହୁଛେ ପେଷ୍ଟକେ ରଖିଦେମା, ରଖିକରି ଆମେ ତାକେ ଭଲ୍ ଭାବେ ଟିକେ ଘୋଡ଼େଇ ଦେମା। ତାରପରେ ଆମେ ଚେକ୍ କରିଦେମା କେକ୍ଟା ହେଇଛେ କି ନାଇଁ। ଗୋଟେ ଚାକୁ ନେମା ଆଉ ସେଥିରେ ଦେଖମା, ଯଦି ଲାଗି ଯାଉଛେ ତାହେଲେ ନି ହେଇ, ଆଉ ଯଦି ନି ଲାଗବାର୍ ବେଲେ ସେଟା ହେଇଯାଇଛେ, ତାକେ ଆମେ ଭଲ୍ ଭାବେ କାଢ଼ିଦେମା। ଗୁଟେ ପ୍ଲେଟ୍କେ ଆମେ ତାର୍ ଉପରେ ଓଲଟା କରି କରି ତାର୍ ଉପରେ ଆମେ କେକ୍କେ ବାହାର କରିଦେମା। ପରେ କେକ୍କେ ଆମେ ଡେକୋରେଟ୍ କରିଦେମା। ମୋର୍ ପୁଅ ତ କେକ୍ ଖାଇକରି ବହୁତ ବଢ଼ିଆ ହେଇଛେ କହେଲା।